เจตุรอเซนเอกมหาปันฑิตภูกุษยารอพระอาจารย์มราบุราမျိုးมิงลาจิตตาธรรมยงจีบ่တွင်29ရက်တလ600ခုနှစ်၌ဟောကြားဆုံးမတော်မူအပ်သောသူတိမပရပိုက်တရားခိုးကံအမှတ်1တရားတော်အင်္ဂလိပ်ကကြားတာလို့မှတ်ကြနော်ဒါဖြင့်ကြားတဲ့ရုပ်နဲ့ကြားတဲ့နာနားထဲမှာပေါ် ຢາແດຍຍົກແນ່ຢາແດຍນັ້ນເບມາບໍ່ບໍລະນາຍຸກກະຢາລະບໍບຸດທະນະນັງເກສາມີລຸຊາພຸນຍາຊິກະຕາຍໄລດະການະມະດີກະເອບຸດທະນະນັງເກສາມີລຸສໍລະຢາພິມະຂະມຍາລະວ່າສູຈາລະບໍເອີ້ລະຢາແດຍຍົກແນ່ຢາແດຍແດນນາແດມາບໍແດ ဗုဒ္ဓံသနံကိစ္ဆာမိလို့ဆရာဘုန်းကြီးကရွတ်လိုက်တဲ့အခါဒကာဓမ္မတွေမှာဘာပေါ်ပါလိမ့်သူတို့ပြောတော့ကြားရုပ်ကြမ်းနာနားထဲမှာပေါ်တယ်ဟုတ်ကြဘယ်မှာပေါ်ပါလိမ့်အဲကြားရုပ်ကြမ်းနာနားထဲမှာပေါ်တယ်လို့ဆိုတာသိထားတော့ဩော်ဒါဘယ်သူများကြားပါလိမ့်မလို့ဆိုတဲ့ဥစ္စာကိုစောစောရှိရှိကဓကာဓမ္မတွေကဩော် ကြားရကိုလို့မှတ်ရမှာဒါပြန်နာယုတ်ကကြားတာပေါ့ဗျ။ကောင်းပြီဒါပြန်ဗုဒ္ဓံသရဏံကိစ္ဆာမိဆိုတဲ့အခါကြားလိုက်ရှင်ဒကာဓမ္မတွေပုဂ္ဂိုလ်တတ္တဝါတွေကရောက်ကြတွေကကြားကြသလားမိမတွေကကြားကြသလားလို့ခုနကတဲ့ကိုညာနေနဲ့ပြန်ပြီးစစ်ဆေးလိုက်လို့ရှင်ကြားယုတ်ကြားနာပေါ်လို့ကြားတာပဲ။ပုဂ္ဂိုလ်တတ္တဝါကကြားရလားနာယုတ်ကကြားတာ นายุกก็เลยเป็นญาณะนี่ช้าบาเลยมะแลลูกสรุปရှင်นายุกจี้แต่มานาบอกเคลือได้ชื่อมวยนุบอกอย่าฐานะมานันเนยุกเคยก็ปอไปช้าไล่อ๋อแล้วဖြင့်เสียก็พุทธะตนังเกษามีลูกสรุปရှင်ดึกาธรรมนี่บรรดาเมียช้าบาเลยนายุกก็ไปช้าได้ช้ายุกช้านังก็ไปช้าได้ส่วนဖြင့်ดึกาจรดึกาติตุชินช้าได้ ဘုဂဝတ္တဝါကကြားသေးလားကြားပါဘူးယောက်ျားလမကလည်းမကြားပါဘူးမိန်းမကလည်းမကြားပါဘူးကြားယူကြားနိုင်ကကြားတာပဲဆိုတာမသေးကြဘူးလားကြားပြီဒီကလာဓမ္မတို့ဒီဘာဖြစ်တယ်လဲလို့မေးတော့ဆိုလို့ရှိရင်ဖြင့်လိုက်ကြတယ်ဗုဒ္ဓံသနံကိစ္ဆာမိလို့ဆရာဘုန်းကြီးကခြားတော့ဗုဒ္ဓံသနံကိစ္ဆာမိလို့ပဲဒကာဓမ္မတွေကလိုက်ကြ လိုက်ကြတာကဗုဒ္ဓံသနံကိစ္ဆာမိဆိုတာဒီကားလဲဆင်းပြန်ဝန်းနေကဒကာဓမ္မတွေကဆိုလိုသောစိတ်ကြောင့်ဆိုလိုသောယုတ်ဖြစ်ဆိုလိုသောစိတ်ကြောင့်ဆိုလိုသောအတန်ယုတ်ဖြစ်ပြီးဒီကားလာကြတော့ဩဆိုတာလဲဘယ်လိုပါလိမ့်မလို့ဆိုတော့ဆိုလိုတဲ့စိတ်ကဲဆိုလိုဆိုတဲ့အတန်ဆိုလိုတဲ့စိတ်နဲ့ဆိုလိုတဲ့အတန်ဆိုတော့စိတ်ကနာ အတန်ကယုတ်ဆိုတော့အော်နာယုတ်ကပဲဆိုနေတာပါဘုရားဆိုပါလေနာယုတ်ကပဲဆိုပြီးဒီကလာနေတော့နာယုတ်ကဗုဒ္ဓံဆိုတာလဲနာယုတ်ကဆိုတာပဲပရမန်ဆိုတာရောကိစ္ဆာမိဆိုတာရောအဲနာယုတ်ကကြီးပဲဆိုနေတော့အော်နာယုတ်ကကြားလို့နာယုတ်ကဆိုတာကိုလို့မှတ်ထားကြပါ ဗုဒ္ဓံသရဏံကိစ္ဆာမိဆရာဆိုတော့ကလည်းနားထဲမှာဘယ်လိုပဲကြားပါလိမ့်။နာယုတ်ကကြားပါတယ်ဆိုတာသဘောကျပြီ။ကြားတဲ့အတိုင်းလိုက်ဆိုပြန်တော့ဗုဒ္ဓံဆိုတာလည်းဘယ်လိုပဲဆိုတာလဲ။ပရမန်ဆိုတာရောကိစ္ဆာမိဆိုတာရောအော်ဒါဖြင့်ဒကာဓမ္မတွေကြားတယ်လဲနာယုတ်ဆိုတာလဲနာယုတ်တည်းပဲဆိုလို့ရှိရင်လွယ်ပါ။ အဲ့ဒီနာယုကတွေကကြားတဲ့နာယုကလည်းတခါကျွတ်တယောက်ကြားတဲ့နာယုကနားထဲရင်ဖြစ်နားထဲရင်သိပဲပရမန်ဆိုတဲ့နာယုကလည်းဝန်းထဲမှာဖြစ်ပြီးဝန်းထဲမှာနာယုတခုမသာဖြစ်ရဗုဒ္ဓံဆိုတဲ့နာယုကလည်းဝန်းထဲမှာဖြစ်ပြီးဝန်းထဲမှာပဲချုပ်ရပရမန်ဆိုတဲ့နာယုကရောကိစ္ဆာမိဆိုတဲ့နာယုကရော ဩော်ဒါဖြင့်ဒကာဓမ္မတို့နာယုတ်ပေါင်းနေကြလို့ဆိုရင်အခုအချင်းချုပ်ပဲဝေဖန်ပြလိုက်တဲ့အခါကြီးကြားတဲ့နာယုတ်ချုပ်ပြီးမှဗုဒ္ဓံဆိုတဲ့ရွတ်ဆိုနိုင်တဲ့နာယုတ်ကပေါ်တယ်။
परमान सोरे यो सोनाई ने नायुका हो ऐ देखो जो कुमार देखो बोझा कैसा मिश्रे नायुलं बोगला ऐ परमान सोरे नायु चोगी मार कैसा मिपोरो नायुडे अबाइन बाइन जा बीर काला ऐ देवरे वामा बीचा चा सोनिया रावला लो याने मत है ऐ गए तो मचारो ओ दो दिकाले सोचें भूतांधर नांगे सामी चारों गाले नायु नायु ने खूब दिकाले सें चाले चा चा भी देव है भूतां यो भी युद्ध नायु का हो यो भी देव है परन्तु युद्ध नायु का हो गए सामी नायु का हो ऐका बोलिया ने भी दिकाला गुले अब दे भी बोलिया धमांधर नांगे सामी सरो चारे नायु डुकु अतेने ना ठावां भी चारे नायु डुकु अतेने ना या ठावां भी तू देव को भी रिकारे मारिया कुरेंगे या मार्चे नेरो धमां सरे नायु कोले अते का यो यो अफाय भी ने रिकारे मार नायु देरो तरमां सरे नायु यो फोया अते डुकु बोला भी ने तरमां यो भी रिकारे कैसा मिलो ये देना ये वाले बोला भी इंतेजाना तेरा बंजी ऐसा भी पंगा अंदर नांगे सामी शुरू तेरा रे मारे माचारे नायब तो खूने अद्दे में गोया बोझा रे सरा दे जा भी ना क्या भी दिन आ गो यो भैया आठ भैया रे नायब देगा कमियारो कोने गालो पंगा अंसोरे यो भैया नायब वाले बोला भी तू देवी कला तरमां युफो नायको तरमां देवी कैसा मैं युफो नायको और अभी तेरे मारू अब योरे तेरे मार अभी भी कला नियारे युफा जारे का अभी एं क्या राले नायु युफा नहीं जारे ले क्या राले युफा नहीं जारे ले ऐसा तमिल यामिया शीरे ला और दंडिया में शीरो बुढ़गारे मारू का कोआ को दंडिया दे या मैं ना कोआ को दंडिया देने का जरा बुढ़गारे मारे माँ ओ जरा लेना ये बिरबिया तोरा नंदोर का जाला वैसे भी बहुत है यो बिंदा ले हैं ते तो बिंदा भी यो भी दे भी पर मैं यो बिंदा हो यो भी देवियाँ ना रहे कैसा भी यो बिना हो ऐं यो डालें ना यो तेरा लें ना यो तमिया मिया शिरेगा ऐं दिलो फ़ियाई रही था ऐसे मांगो इसी जिंदे नलों तो इंदे ना यो दे हाँ दिलो ले दिलो बॉबी दिलो बिया जा दिलो बॉबी दिलो बिया जा दिलो बॉबी दिलो बिया जा लो सरो तेरा मारो इस दावरा को एक ही वतना ताजना करो हो दी जब भयाई सोमा को कमियारो पीलों में जा रहा भयाई सोमा रहे नायु का जा रहे नायु का युद्ध युद्ध नायु देवी दुर्या नायु युद्ध नायु बोबियां दे युद्ध सूर्य नायु बोबिया तड़िया ये दुर्या युद्ध सूर्य नायु चोबी करा तड़िया युद्ध सूर्य नायु बोबियां तू जो भी निकाला का क्या रे नायु बबोल तभी निकाले मारे बारे में अल्लाह ने जा बाले में रूम बने क्यों तो खुदा नायु छोवे तो खुदा नायु छेड़ा ऐसे छेड़े नायु छोव गया है नव नव दसों नायु बोला गया है ऐसे बोला रे नायु छोवी ऐसे लो जी निकाले मारे न्याने मार म्यां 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 बी तादना करो म्यासो भयाई सोमा को पीलो भी निजारी होती थी भयाई सोमा पीलो निजारा भयाई सोमा रे को पीलो निजारा सुरा ओ दिलो लेरा ले रे ओ दिलो लेने रे दिलो नायो भी प्याम लेने रे दिलो नायो भी प्याम लेने रे ऐलो सुरा भयाई सोमा को पीलो निजारा रे लगा जो है तो ये फुटा मान काम ये दिलो भैया ये सोमारे दिलो ले निले दिलो ने निले लो विपद ना शुरू नहीं आया ओ दिलो ले भी आमी दिलो ना यू रुकू सोमसोम भी आमी दिलो ना यू रुकू तो बॉबी आमी कोरा ना यू सोमसोम भी आमी लो तो कह रहे हमारे दिलो लो नहीं रहा भैया ये सोमारे दिलो नहीं रहे लो मालिक सामा
Balam Nijara. Paya so ma gulum de resura gomum china. Ladanagara, oh, ara prigro. Paya so ma dying. The Garamarika, Lina be chanted. Oh, Nayo the Kuja, Nayo the Kuga, Chokyan, and Nayo the Kuchillo, so name yande. Chokoyami, now Nayo the Kuchillo, so name yande, your name yande. Egal, shoo, bigala, nejara, paya is so much. Oh, the Garamari won't come be chanted. He will not get like a beam, no? They now we dig a saw. Oh, Yadalan Nayuke. And Yadalan Nayuke. Pogo that was so that he them Luma Mabavagala. So, Pogo that do I look 10 years at Dandia Vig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 isha, she there. Pogo that do I 10 years at Dandia Vigigigisha, Mishido. Every gentleman, they now Vigigigisho. You are a married, a Wizigisha, Lomia Guajava, hey, look, Payaga, the Vojali. Wizigisha, Lomia Guare, Suraga, she had a lip ship yet. Now, now, Lama lip ship yet. Now, you be busy, you're darling, now you pay. May you run a dear Guarale? Now, can you be an ally? Now, may you nine ally? Now, you be a Guarale? မဆုံးနိုင်ဘူးလားအဲနိုင်ရမှာတော့ဗျရွတ်တတ်တဲ့ပုဂ္ဂိုလ်တာရွတ်ဆိုရတဲ့ပုဂ္ဂိုလ်တတ်တော်မရှိပါလားလို့ဆိုတော့ယောက်ျားလည်းမတွေ့မိန်းမလည်းမတွေ့ဘူးငကိုအထင်မှားရောက်တောင်းတောင်းရင်းနေတဲ့သံဃာရေကယခုတော့ဖြင့်သံဃာဝိဇိကိစ္စရေကလွန်မြောက်သွားတော့ကြောင်းတဲ့ဒီလိုသိနေတဲ့ပုဂ္ဂိုလ်များတိန်နာဝိဇိကိစ္စတဲ့ပုဂ္ဂိုလ်တတ်တော်ကရွတ်နေသလားဖတ်နေသလားဆိုတာ၄မရှိတော့
วิริกิสาโกลွန်မြောက်သွားပါဘူးတပည့်ကြတိန်နာဝိယဝိကတကတံကတော်ယုံမှားခြင်းဟာဖြင့်ဩပုဂ္ဂိုလ်တ္တဝါဆိုတာကသေသေးချာချာညာနဲ့ကြည့်လေလေကြားတာလည်းပုဂ္ဂိုလ်တ္တဝါပုဂ္ဂိုလ်ဗုဒ္ဓံလို့ယုံနိုင်တာလဲပုဂ္ဂိုလ်တ္တဝါအဲကိစ္စမီးလို့ယုံနိုင်တာလဲနာယုကယုတ်ဆုံးနေတာပဲ นั่นน่ะกันโยยุคกะตําเพลลาดาเวทีโลตึกซอรอออเดสาวิกฤตกตังกระโดดะกินเนี่ยตันเตยะมีหลุลุเดียวมานอกเสร็จลุไม่ย่าดอกูนายุพี่นายุเป็ดตาจิบากะล่ะสุดาฮะชินเล่นไปตะกาละไม่ตั้วกูเออได้ที่วิเจสาตะคาละกินวะตาเลยครับเวตาฤษะปัดดอดีตะกาละมาฤมาบรุกะลาไปตะกาละ มนัจจิกะลาผิดๆตะโกจิเดนัตเตยะลาผิดๆอ๋อฤษดาดิกะเลยสิยนายุคมาตะบาผิดตะเป็ดตะตะตะบ้อไม่ရှိဘူးนายุคมาตะบาจ้าตะตะตะบ้อไม่ရှိဘူးนายุคมาตะบายัตตะผัดตะตะตะบ้อบรุกะอะดาเมงะย่อနေดาล่ะမဟုတ်ပါဘူးဗျာนายุคก็ยุบผัดနေดาบาจ้าล่ะแลนายุคก็จ้าနေดาบาဆိုတော့ ဘုရားလာပြောပြောခင်ဗျားတို့ခုခံပြီးပြောနိုင်တဲ့အချိန်ဒီရှိနိုင်ယုတ်ကရုပ်ပြီးနိုင်ယုတ်ကပဲကြားတာပဲသဘောကျဒီလိုဆိုတော့ရဲရင်လည်းစိတ်တွေပါမလားပါပါအပရဖြစ်ရောတဲ့ဩဖုန်းကြီးတွေဟောတာကြားလို့နိုင်ယုတ်ဖြစ်ရတာလားကြားတာလည်းတကယ်နိုင်ယုတ်ကကြားတာပါပဲယုတ်တာလည်းတကယ်နိုင်ယုတ်ကယုတ်တာပါပဲလို့ ကိုယ်တိုင်ကိုယ်တိုင်နဲ့ပဲတဲ့ခန္ဓာထဲမှာသဘောကျပါလားဒါဖြင့်ပြောတာညာနဲ့ဒကာရမတွေနာယုတ်ကကြားတာနာယုတ်ကယွတ်တာလားတကယ်မိမိတဏ္ဍာမှာတဲ့သူတို့ဘာပြောတာညာမဟုတ်ပါဘူးယွတ်နေတာလဲကြားနေတာလဲနာယုတ်ဖြစ်ပါလားယွတ်ဆိုနေတာလဲအဲ့ဒီကဲလို့သူတို့ဘာပြောတာညာမဟုတ်ခဲနဲ့ ကိုယ်တိုင်ညာနဲ့ပဲနာယုတ်ကကြားရည်နာယုတ်ကရွတ်ဆိုနေတာလို့ဆိုလို့ရှိရင်ဖြင့်ဒါဘုရားရည်တပိသာဖြင့်သောတာပန်ဖြစ်ကိုဝင်တဲ့ညာဒီညာပဲလို့ဘုရားကတစ္ဆကပြပိုက်ကိုသေချာဟောတယ်။သဘောကျ။ညာနဲ့ဒါခင်ဗျားတို့ပေါ့ပေါ့ရရောင်းနဲ့ဩဒီတိုင်းသာဆုံးဖြတ်ချက်ချပြီးကလာနေကြလို့ရှိရင်ဖြင့်ဒါသောတာပန်တို့ညင်းခြင်းပါပဲ။သဘောကျ။ဒါကကျွန်နေရကြပြီ။
ဒါဗုဒ္ဓံတဏ္ဍာငယ်စာမိမှာပဲတကယ်ဓမ္မတို့သူတို့ဘာပြောတာညာနဲ့ဗုဒ္ဓံကြားနေတယ်လေငါသူလို့ဟုတ်တယ်ဘာသူပါလိမ့်ညာဗုဒ္ဓံလို့ရော့နိုင်တာရောပရဏလို့ရော့နိုင်တာအဲဒီကဲတော့သိနေတော့သူတို့ကမနိုင်ဟုတ်ပါဘူးကွာတကယ်ပါတကယ်ကျော်ပါတကယ်အုံးပါလို့ပြောညာသလားခင်ဗျာမညာနဲ့မညာနဲ့ချုပ်ကကိုယ်တွေ့ဖြစ်ပြီ ခင်ဗျားတို့ဗဇ္ဇမှာကျုပ်လမ်းမဆုံးတော့ဘူးတပည့်ကြသူတော်ဗဇ္ဇမှာလမ်းဆုံးသေးရဲ့သူတော်ဗဇ္ဇမှာလမ်းဆုံးနေရအပရပြည့်ရှိရတဲ့တပည့်တော့အကြောင်းကိုညီရှိပဲနဲ့ကိုယ်တိုင်ဆုံးဖြတ်ချက်ချနိုင်ပါပြီအဲဒီကဲတော့ဒကာဓမ္မတွေစိတ်ထဲမှာအခုဘုန်းကြီးဟောတဲ့အတိုင်ရှင်းကြံတဲ့အချိန်မှလည်းဒီတိုင်းသာဟောကြတာလဲနှမ်းရုပ်ရွတ်ဆိုတာလဲနှမ်းရုပ်သွားတာလဲနှမ်းရုပ်စ
ဒီကြွယ်ကိုအတွက်ဖုဒ္ဓမံသိညာ အားလုံးကရမရေကိုအတွက်ဖုဒ္ဓမံကိုရေးသိကြဘူးလားသိပါပါဘုရားအမှန်ရေးကြည့်ပါတယ်နော်ဒီကတိတော်ကအုံးတို့ဒါမလွယ်ဘူးနော်သိပါပါဘုရားဒါကဘာတော့ဆိုလို့ရှိရင်ဗုဒ္ဓံသံဃာကိုဆောင်ပြီးဆရာဘုန်းကြီးကရွတ်လိုက်အင်းကြားရတဲ့နိုင်ရုပ်ရှိလို့ခင်ဗျားတို့ကြားတာလူစီမှာကြားတော့ကြားရတဲ့ရုပ်ကလည်းမရှိဘူးကြားရတဲ့နံကလည်းမရှိတော့ကြောင့်သူ့မှာကြားရုပ်ကြားနံကိုခေါ်သေးတယ်သိပါပါဘုရား ဒါဖြင့်ကြားဥကြားနာမှာမရှိတော့နောက်ကလိုက်ပြီးဗုဒ္ဓံရွတ်ဆိုဖို့ဒကာဓမ္မတို့နာယုကအသက်ပေါ်သေးတယ်။မှန်ပါပါဘုရား။အင်းဒါဖြင့်ဒကာဓမ္မရွတ်ဆိုတဲ့နာယုလည်းအသက်မပေါ်နိုင်။မှန်ပါပါဘုရား။တန်ခါရွတ်လို့တဲ့နာယု။မှန်ပါပါဘုရား။ဟောဒါဖြင့်ခင်ဗျားတို့ရွတ်ဆိုနိုင်တဲ့ဒကာဓမ္မတွေမှာကြားတဲ့ဒကာဓမ္မတွေမှာအော်နာယုကကြားတာပဲနာယုကရွတ်ဆိုတာပဲ။ဆိုတာသိချက်ပေါ
ဒါဖြင့်ဒီလိုသာအမှန်ဆုံးပြည့်ချက်ချနိုင်တဲ့ပုဂ္ဂိုလ်အဖြစ်တဲ့သာသနာတော်မှာဖြင့်မြည်သည့်မာနကလာဖြစ်ဖြစ်သောတာပန်တရားကအနာဂံစိတ်ဖြစ်သွားပြီ။သောတာပန်အနာဂံတို့သာနာကိန်းတဲ့စိတ်ဖြစ်သွားပြီလို့ဘုရားကသုံးဖြတ်ချက်ချလိုက်။သဘောကျ။ဒါဖြင့်အမှန်တရားကြွသွားပြီလို့ ရဲရဲနဲ့ညာဖြင့်ရပြအောင်ရကြပါနော်ရဲရဲနဲ့ညာဆိုတော့ဘယ်သူပြောတာမှမယုံဘူးကွာကြားတာလည်းနိုင်ရုပ်ပဲယွတ်နိုင်တာလည်းပြောတာလည်းကွေးတာလည်းဆန်းတာလည်းအဲ့ဒီကဲတော့ရဲရဲတင်တယ်ဘယ်သူပြောတာမှမယုံတော့ဘူးဘယ်လိုဒိဋ္ဌိကဝင်ပြောလဲတခါကျော်မယုံတော့ဘူးပေါ့ဗျာဘယ်လိုတကူကြီးတွေကလာပြီးအဲ့ဒါနိုင်ရုံမဟုတ်ဘူးဟာယောက်ျားကယွတ်နေတာမိန်းမကယွတ်ဖတ်နေတာဆိုရင် အဲ့ဒီကဲတော့မယုံလို့ရှိရင်ဒိဋ္ဌိဝိရိယိစ္ဆာကင်းတဲ့သောတာပန်အစ်အေကံဖြစ်တယ်။မှန်ပါဗျာ။ယမနာဘုဒ္ဓံသွားပြီဆိုတာသဘောပါ။မှန်ပါဗျာ။တသောတာပန်အစ်အေကံဖြစ်တာပဲလို့ဆိုတော့အမြဲတမ်းပါဗျာလို့သောတာပန်တည်တုံးကတော့မြဲတာပဲတဲ့။တမတ္တနိဒာဓမ္မဆိုလို့တို့တော့ဥပဒနာဉာဏ်ကင်းပြီးကြလာသာယသမီးရေစီပွားရေမပင်နိုင်သေးတဲ့အကုသို့ကိလေသာတွေနဲ့အလုံးလုံးနေတော့လည်းမမြင်ပ
ไอ้ล่ะตอดะบันโลซุ้มแผ่ๆชาอเมียนมาเมียนมูมาเมียนมาเมียนยาดาแล้วปูเสียมชิบ่าจังมาอเมียนมาเมียนมูโลซัวบาตรงซุโลอวิชชาโหแล้วเล่บ่งบ่งต้องบ่งมาจั่นดิตะนาแล้วเล่บ่งบ่งโลชิ่งเพียงเล่บ่งไปเล่บ่งต้องบ่งแล้วไปจั่นดิล่ะบ่าจังเอ้อจั่นดาเรเนี่ยตูตาไหนขมุนเนี่ยซะกันตอกขายอมกับเวกันนี่ล่ะเค้าเหมียรู้ก็ปิสิเต็มสู้เนี่ยนะล้องก็มาไปกันล่ะดาဖြင့်บรรดุก็ဖြစ်ๆนายุกก็ပြောเองนายุกก็โซนี่ล่ะนายุกก็ยุบผ่านนี่ล่ะนายุกก็ซ้อนี่ล่ะตั้วนี่ล่ะเว้โซราโกตะกาจวยรุตะกาติตุโกไรซุ้มแย่ชะบิดาတော့ဖြင့်เป็นนี้เนี่ยมาဖြင့်
รู้เยอะแล้วมาไม่เอาตะแกเสร็จกูไรเมียนบีกาละเวตาริสะปัดด้อสุรเดนเย็นเมียนဖြစ်ตัวยောက်ไปชมมาဖြင့်ဒါဖះဤသောတာပန်တို့အနေသရဂံတို့အနေဟာဤအနေပါပဲလို့ဖះကသောတာပန်သရဂံတို့စိတ်ထားစိတ်နေကိုပြောလိုက်တယ်တရားမှန်ပါဗျာတပည့်ကြအဲ့တော့ကိုယ့်ဟာကိုယ်ကေခာဘီဒီကာလာတရားဓမ္မတွေအောင်တို့နှလုံးသွင်းလိုက်တဲ့အခါကျတော့ นางเลิดิพี่นางเลิดิชุบตาไปด้วยยุคเลิดิพี่ยุคเลิดิเป็ดตาไปด้วยนี่แหละนายยุคมาตะบ้าก็บ้ามาไม่ใช่ล่ะอเตชาซาไปเลยสวยเลยရှင်ဖြင့်ดาตอดาบันฤอเนกว่าติสสกะปรปัยยะหลุพะยะก็เตชาฮ้อล่ะครับได้อย่างเดียวเจอรู้อ้าเมงเงินเนี่ยตะกาติตุตะกาอุนุอ้าเมงเงินเนี่ยดีนี่ไม่อยากเตยอมหลุอยากพี่อ้าเมงเงินเนี่ยတော့สุรากูอัพไปอ่ะเลยครับ ဘုန်းကြီးကကျန်းကအကိုကဖရာဟောကအကိုကထုတ်ဖော်ပြီးပြောတဲ့အတွက်တစ္ဆကပရပိုက်ကအရှင်ဘုရားကြီးတပိသသာသနာတော်မှာမရွေလျှောတဲ့ပုဂ္ဂိုလ်နေပုံလေးတပိတော်မိရှိသံပါဘုရားလို့တစ္ဆကဆိုတဲ့ပရပိုက်ကရှောက်လို့ငါဘုရားကြီးတပိသရှိဖြစ်လို့ရှင်ကြားရလဲနိုင်ရုပ်ပဲကွာတပည့်ကြားဆိုရလဲနိုင်ရုပ်ပဲကွေးရလဲနိုင်ရုပ်စမ်းရလဲနိုင်ရုပ်ပဲကွာတကူသောနိုင်ရုပ်ပြတ်ပြီးတကူသောနိုင်ရုပ
bandi, and he is the babegua. But I have a neighbor who do a meal. Garamaro, go to Ashidia, think of. Gaja, go to a penalty. The long and Bama than the Amishina. Oh, they see a machine, Wizigisha, and machine who? They did by him, not the good on I was away, the good on I did down in the rega, not the virus for else I got she did. And the good on I got Biore, you'll be so dead, the good on I got Prisha Mobile, and Chippo Lavia, and a Chippo and I got Suvian, and a Chippo and I was away, duty of Chippo and I got a car. So we are there, you'll be on there, so that the food shop, the cookie be there, Lolo Nijara, where's the Lavar, the Bodja? You get all the Bodja, Nira Boga, Navia, Divisamia, Tazanaro, Ma, Mayuri, Sayore, and Nikwa. Tazanaro, Adwendu, Adwenda, Todava, and Chipsin, Chibi, Sure, and Nigu, Piaga, this is a probaku, this is a hover, eh? Mula Banada, Palito, Makuro, eh? This is a perfect guy. Shimbiai, Divida, Asimia, Tadanaro, Ma, Maye, Share, Poku, and Nehu, Divido, Biozamba, Macy Zamba, Pia, Pia, Puncha. A good holiday, the Yaga. Garamaro, good, Garamaro. Go, Myanama, Manji, the Lubovia. Go, Myanai, Shima, Mandavi, Jilly, the Kaja, or Gaumi. Then they see that I see, my see that I see, you don't like that, let's see. Yesterday, the Chani is a let's see. The champion is a let's see. What's the only bombello you ended a let's see? Bomb it out. Well, you know, these rooms are all Kushima, Mantavi, Gumian, I see like that. Where? Dimale, thought of Ambogumiadi, go rank my neck, go rank Chilevi, Sumapian. All these ideas deny you got pure, deny you got jar, deny you got sure, deny you got your dead. Dina yoga ve leya kore dina yoga ve gongyin piya re lu. Dilo nyane ma nalong kong lai de ching ma ten le lo shien pshin ta toda pan do yi andi ve tada kmiya lu pui ta re mam ve era ne kekha. Ngaro di toda pan pshin le la ma pshin le la sura psa nalong duen jilai do na yoga yi alu. The Kudana will be a bit, the Kudana you got a low low near the graduation lane, maybe so much in. Dabama down the machine, Payai, Dana, Dwenda, and Neo and Nima, a believer, Majara Boku, Egan Beguad, Payara, Sumaja, Sharp, be like that, where they got the do, Bama Amang and a Dini Yang, look over. Shinyavla, Garabin, Garama, Rodini Yang, look nearly Gule. Lobida Bogu, Mele, Womio Jarobo, ya? Malogde Bogu, Lom Nigu, Yeni, Jarome, look, the guy, Drita, not Homer. Drita, not Homeriga, Homer, they are. You never got a marry, Nayarome, Suro. Who but can I shoot there, Suro, Maniga, then that I am Megan Benabare.
ตมทาឧបาทนาเนี่ยด้วยเปลี่ยนดากูเบลุโซจักบ่อ๋ออธุอะโดล่ะลูกเมไล่แต่คาจักอธุตมทาเอ๋ลูกตะบี้ดูอ้าไม่ถูกป่าวเผียยุคนันด้วยเพิ่มหมู่เปลี่ยนไปกูจี้ไล่ดาแน่เบลตมทายกุปาทนาเนี่ยด้วยปิติกาลมีนจักดาบ่เบลูมัดเลยซะบ่ตบจักเอยุคนันเพิ่มเปลี่ยนกูมีนบาเลยเช่นตมทาឧបาทนาด้วยพี่ดาเชื่อมั้ยเนาะยุคนันเพิ่มเปลี่ยนมีนจักเลยสิยิน အဲ့ဒါကြောင့်ငါပြောပါသနာတော့မှာသမထမူတယ်ပိဋကလာသီလအထုတ်တဲ့ပုဂ္ဂိုလ်လည်းရှိတယ်ကွာဝိပဿနာသီလအထုတ်တဲ့ပုဂ္ဂိုလ်လည်းရှိတယ်ကွာသမထနဲ့ဥပါဒနာတွဲပြီးအထုတ်တဲ့ပုဂ္ဂိုလ်လည်းရှိတယ်ကွာသမထနဲ့ဥပါဒနာတွဲပြီးအထုတ်တဲ့ပုဂ္ဂိုလ်လည်းရှိတယ်ကွာဆိုတော့ဒီကုဆရာဘုန်းကြီးကဒကာရမတွေနိနနိဒရာတွေပေးနေတဲ့ဥစ္စာယုကနန္တာနိသမထနဲ့ဥပါဒနာတွဲဆို
ဟုတ်တယ်ခေါင်းကြီးကဘုရားရေရွတ်လိုက်တဲ့ခါကြားတဲ့နာယုံဘောဘုရားအင်းကြားတဲ့နာယုံကလေးဒီမရှိတော့ဘူးလို့သိတာဒီသမထယဥပဒနာရောယောပိတ္တကလာရှုလို့သိတာပဲသဘောကျဒါဖြင့်ကြွတော်ဒီသမထသီးတာမူတယ်လားဥပဒနာကောင်းဆောင်ထားပြီသမထနောက်လိုက်ခိုင်းတာလားဆိုတာဘာဒီအပြအမြင်သဖြင့်လည်းသိကြပါပြီ ဥပဒနာကောင်းဆောင်ထားရင်သမထနောက်လိုက်ထားအာယုန်ရှိရာတော့ဖြင့်တွဲပြီးဆွတ်လိုက်ရကျွေးကျင်းနောက်ကျင်းနောက်တော့ကိုတဲ့မြတ်စွာဘုရားရှင်ကိုရမရကြီးလက်ထက်ကဝတ္ထုတွေလေးတွေကတက်ထည့်ရတယ်နော်လုံလောက်လုံလောက်မြတ်စွာဘုရားရှင်ကိုရမရကြီးလက်ထက်ကတဲ့သုတိမဆိုတဲ့ပရမိတ်ရှိတယ် သုတိမဆိုတဲ့ပရမိတ်ကပရမိတ်ကညာအမနာကောင်းတယ်မိစ္ဆာဒိဋ္ဌိအယူပဲသူကမိစ္ဆာဒိဋ္ဌိပဲမိစ္ဆာဒိဋ္ဌိတွေမှာသူဒုတိယကောင်းဆောင်လောက်တကူကြီးဒါနဲ့ဒီပြင်ပရမကောင်းဆောင်ဖြစ်တဲ့ဒိဋ္ဌိကြီးတွေကဘုရားကပေါ်လာတဲ့အခါဘုရားကနတ်ဘေကကြောင်းနေပြောအလူဘေကကြောင်းနေပြောခန္ဓာဖြစ်ခြင်းနေပြောလို့သောတပန်တရာကနာဂံနေတိကြအမျိုးမျိုးဖြစ်ပြီးတရားဓုတိယမှန်တွေကထွန်းကားလာတော့ ဖယားဘုံငင်ကဖယားလုံနေတဲ့ဒိဋ္ဌိဆရာကြီးတွေမှာစားရမယ်တောက်ရမယ်နေရမယ်ထိုင်ရမယ်နေကြီးထွက်လာတဲ့ကဘိုးဆုံးကြီးပမာကဲ့သို့ပျောက်ကုန်ကြအဲ့ဒီမှာစားတော့ချိုးတဲ့တာဒိဋ္ဌိတွေကစီးဝေးကြဘောဓမာမြတ်စွာဘုရားတခင်ဘောလာတဲ့ကတို့မှာဖြင့်တကူပြရားတွေဟာဒီအကုန်ကုန်ပြီးဘာမှစားရမယ်တောက်ရမယ်ဝတ်ရမယ်ဖြစ်ကုန်ပြီးသူတ္တိသားမီးတွေတော့ဖြင့်အမတန်ချမ်းသာကြမ်းမှာကုန်
ဘောဓမာဘုရားရှင်မှာတို့သူစီရလွတ်ရမယ်ညံကောင်းတဲ့သူလီရလွတ်ရမယ်ညံကောင်းတဲ့ဒုတိတိတဲ့သူလီရလွတ်ပေးကလည်းပညာသင်ခိုင်းရမယ်အဲ့ဒီကနီးတွေရလာတဲ့အခါဒုတိယရဲမှာဖြစ်ဆွပြီးဟောရလို့ရှိရင်ဒုလွယ်ဂေါရမဘုရားလို့ဂေါရမဘုရားကြီးတပည့်သားများလို့ပဲလာတော့ကပေါ်ပြီးဒီကလာလာရရာကြောင့်ရှိတယ်ဆိုပြီးသူတို့ဒိဋ္ဌိစီဝေးကြီးတဲ့မှာညံကောင်းကိုရှာလိုက်တော့သူတိမှာပြပိုက်လာတွေ
ตุติมาขอปิริกาเลยตุติมาโตเตติติဖြင့်ဒီကဲ့တော့ပဲငါ့မခေါင်းမှာလည်းရေးဖြင့်ရင်ဆိုင်တို့နေရပြီဒါအမျိုးသားအတွက်ကယ်ဆယ်ဖို့ရတော့မင်းမယ်ညံထက်တဲ့ပုဂ္ဂိုလ်မင်းဒီကားလို့ဆိုရင်အကူကြီးဝိုင်းဝိုင်းနဲ့အထက်မှာပြန်အလုံးကျမ်းမှာရေးချမ်းသာရေးကြည့်ပွားရေးကိုမင်းကူညီရမယ်ဆိုတော့ကောင်းပြီပါကူညီရမယ်မင်းဒီကားလို့ဆိုရင်ဖြင့်ဂေါရမသာသနာဝင်ရမယ် ဝင်ပြီးကြလားတင်ငန်းဝင်ရမယ်တင်ငန်းဝင်ပြီးကြလားဂေါရမဖျားဟောတဲ့မှတ်တမ်းတွေအခုယူခဲ့ရမှာမင်းကညာကောင်းအဲ့ဒီပြီးတော့တော်တော်မှတ်တမ်းစုံနေရှာမင်းပြန်လာပြီတို့ဒိဋ္ဌိတွေမှာဒီကြောင်းဖွင့်သင်ရမယ်သင်ပြီးကြလားဒီတရားတွေတို့ကတို့တရားတွေလည်းသိသံလည်းဟောဆိုလို့ရှိရင်တို့လည်းလက်တပကပေါ်မယ်ဒါကြောင့်မင်းဒီကားလည်းအားလုံးအတွက်တာဝန်ယူပါဆိုတော့ကောင်းပြီဆိုပြီးတာဝန်ယူလိုက်ပြီသူ
ဘုရားရှင်ကြီးကိုဝမ်းမွေးရလမ်းလို့ဘုသတိရေတကြရေကုံတယ်ရေမင်းတွေနတ်တွေပုံနာတွေ
ပေးတာတွေကအများကြီးရှိတယ်အဲ့တော့သူစီတည့်ရဲ့ဝင်လုံးဖြစ်ဘူးရှင်သာရိပုတ္တရာရှိဝင်ရမလားရှင်မောက္ကလန်ရှိဝင်ရမလားရှုပ်ပါလိရှိဝင်ရမလားအာမဖြစ်ပါဘူးလေရှင်အနန္ဒာနိစ္စသုံးပါရှင်အနန္ဒာရှိဝင်တာအေးပါလေဆိုပြီးသူရှင်အနန္ဒာရှိသွားရှင်အနန္ဒာရှိရောပဲရှင်အနန္ဒာအရှင်မြတ်တို့သာသနာကြီးညိုတော့တော့တပည့်တော်ရှင်မြတ်တို့သာသနာမှာသင်္ကန်းဝတ်ခြင်းတယ်ရှင်အနန္ဒာကတော့ဘာမှ
ดุริยากองสงฆ์ว่าโธตาธนาจีญูลวนเตงฆ์ผู้เปียอยู่สรุปห่มมาหุบป่ะล่ะแล้วต้องมาเนี่ยแล้วโวเตยได้เนาะเพียงพระยาตั้วไปกาลละชั่วมาเว้ยเออพระยาก็เพียงอลงสงฆ์กุมตีนี่แหละปกกุมหมดดอกอุ้ยเสียนแล้วตุผู้ไม่เว้ยพระยาก็โวไปไล่เสร็จแล้วเนี่ยโวไปอยู่เว้ยสุบิเสียนน่ะดีจังปรณะแก่กว่างาก็โวโดหมดดอกละตาธนาบางตั้วหมู่ไม่ตั้วหมู่งัดดาวไม่สิกู ဘုရားရှင်လက်ခဲ့တာပေါ့သတိလူတွေပါလေစိတ်တယ်ရှင်ဘုရားရှင်သုတိမဘုရမိုက်ခေါ်ပြီးဒီကလာညီတော်နန္ဒကသွားတယ်သွားတဲ့အခါကျတော့သုတိမဘုရမိုက်ခေါ်သွားတာရှင်ဘုရားဟောဒီသုတိမဘုရကဒီသာသနာတော်အမှန်ကြီးညိုလုံးလို့သူဒီသာသနာတော်ရင်ရမ်းဖြစ်နေသွန်းပြီးဒီကလာနေလို့တဲ့အကြောင်းကိုတပည့်တော်ရှင်လျှောက်ခိုင်းပါတယ်ဘုရားဆိုတော့ဘုရားကနင်းငယ်စဉ်းစားတယ်အော်သုတိမကသာသနာတော်ကြီးညိုရဲ့လားလို့ ဘုရားညာနဲ့တွေ့ကြခင်ညူတာတစ်ချက်မှမပေါ့ဘုရားလည်းမကြည်ညူဘူးသူဘုရားရင်တပည့်သားရင်တယောက်တယောက်တပါးတော်မှကြည်ညူလို့လားလို့ဘုရားကညာနဲ့ဖြန့်ကြည့်လိုက်ပြန်တယ်ဘာလို့မှမကြည်ညူဘူးဩော်ဒါနဲ့ဘုရားကသာသနာတော်မကြည်ညူဘူးတရားခိုးမလို့လာတာတသက်ပဲလို့ဘုရားကတွေးမိသဘောကျလားဘာလို့မလို့လားတရားခိုးမလို့လာတာပဲလို့ဒီကကြွယ်တွေးမိနော် มันละมันน่ะบ่เอยนกุยยอแจกละดีใต้มาบ่ล่ะนกุยยอแจกดิดิสิเวมาแลสุตวนทอกกันได้บักก็ตูเวโคปิดิดิเนี่ยเปลี่ยนไปวาระเพิ่นบ่เลิกหว่าตู้เลิกกูเปียดาเนี่ยบักก็เจอพระอาจิไล่แต่คาเอ็นเตยโคมะหลุลาดาเวสุดาพระญาณเนี่ยมาทิ้นละทิ้นไม่ทิ้นละญาต่อแลโคยมัดตันเนี่ยตูยันดาขึ้นเลย เตยโคยมัดตันยันดาขึ้นมาเมียนน่ะเนี่ยตะไกจุยตะกาติตุตุติมาติงค์งั้วไปไล่เฮ้ลูกยีวรณะขึ้นไปไล่เมียนน่ะเมียนไม่ได้บ่เนี่ยเด้อก็เลยตุศีรณะก็เราเพียงโคมุโลลาดามันเว้ยโคยมัดตันเนี่ยตะไกธรรมะเนี่ยนายุขึ้นเป็ดดิเมียนไปได้กาละตุโกไรยันดาขึ้นมากูพระยาก็ชื่อจ่อเมียนน่ะกู ชื่อจอมเนี่ยนะได้ยีวรณะทุติมาติงค์งั้วไปไล่กว่าสรุปทุติมาติงค์งั้วขึ้นยะสรุปทุติไส้ใจเนาะอํานาญทบอจะสรุปเตยโคมุโลลาได้หรือว่าต้วนหยอกได้โซเรอ่ะปิสิสงยะတော့มั้ยลูกทุติไส้แท้ทินน่ะบ่พระยามินนาก็ตะกาอุ้มดีชินนี่ก่เวลุญะเมียนมาเลยเตยโคยมัดตันเนี่ยเตยโคยมัดตันเนี่ยยันน่ะผิดมากูตะกาจั่วเมียนเด้เปีย ဒါကြောင့်ခွင့်ပေးလိုက်တယ်နော်ဒါနဲ့တန်ခမ်းဖို့ပေးပြီးသာနာပေါင်းတော်လေးကြားလာတော့ဘွာကလည်းကြွက်ခံနေလာတော့တောတဲ့ကဘွာစုကဘုရားစီတရားတွေယုံနာနမဖြစ်ဖြစ်တွေတောင်းပေးတကလားတောတဲ့သွားပြီးတရားထုတ်တဲ့ပုဂ္ဂိုလ်တွေကသတင်းကြွလာတော့တကယ်ကြွရန်တာတွေဖြစ်ပြီးပြန်လာကြပြန်လာပြီးဘုရားရှိခိုး ได้ไอ้ဝင်ญาติตรุพระผู้โซชินแล้วบ่เปียเตียนเนี่ยผู้โซชินนั้นเนี่ยลาจักลาจักတော့ตูก็တော့เตียโค้มมั้ยลูกสรุปหลุดรู้ล่ะเองตูนอกก็หม่องไล่มาบ่ดาเนี่ยอีโกรอเนี่ยพระญาติวินไปดีกาละอุริบาเรชะจักตูก็นอกก็หม่องไล่กว่าล่ะเว้ยโหยันนี่ก็ชะพระญาติก็ไม่รู้ดีเนี่ยว่าเด้เตียมาอาทุรุเบลุเมียนี่อ่ะจักๆล่ะกว่าปริตันตระสะเส็ดเนี่ยไม่ไล่ တပည့်တော်တွေတော့ဗျာခိနာစာတိပရိသေရေနေမှုဂုံမာပြီဗျာညာနာဖြစ်ပြီပြောလိုက်ဘူးတိတံမြမစရိယာကျင့်ရာလုပ်တယ်လေတပည့်တွေတို့သစ္စာနဲ့ဆက်ချောက်ချက်ဆိုတဲ့မဲ့တွေ့ကျင့်ရာကိစ္စသောလသကိစ္စတွေလဲဂုံမာပြီဗျာပထမသစ္စာ၄ချက်လဲအဲဒုက္ခသစ္စာပိဉ္စသမုဒိယသစ္စာပဲနိရောဓသစ္စာမျက်မှောက်ပြီမဂ္ဂသစ္စာပွားများပထမသစ္စာ၄ချက်ပြီးပြီ ဒုတိယသစ္စာ၄ချက်လဲတတိယသစ္စာ၄ချက်ကို
เออตอละตาเปียุละ16ขุเนาะไอ้16ขุบุพพิตาญมสริยาญมสริยาญาตอ16ขุจะตอกิสสะกุอุปิตันตะบี้เลยจินต้องบี้บาเลยเถียตัวนัดทางนี้แล้วตุติมากก็อ๋อตอละ16นี่วิธีกูรอดิกตังกรณียาเนี่ยนอกตะบี้เลยจินเสียจุกุเสียบ้ามาไม่ใช่หรอกบาอูเถียกิเลสตากุมีกิเลสตามากุมาแท้จินอ่ะมาอูเถีย นาบราไอ้จักรดาธิปจานาดีนอกนอกตะเสร็จ6กว่าတော့แม็กกิสาဖြင့်ตะบี้เอรุตันนามาบ่มาลุกเสียไม่ใช่บ่าวเผียะเลยชอบเถอะเผียะก็ตารุตารุขอตารุตารุขอတော့ตุติมายะหังกตัวยังกันพี่แล้วนอกก็ไล่ไปหน้าท่านน่ะดาตรุเล่ต้องอตวินจะๆสกาเว้ยตัวดามาดันเด่นเนาะดาเว้ยดาดีดีไอ้ที่สมัยนี้ไม่พอปองตุสมท่ามาโก ဒီကကျွေးတော့စိတ်ကောင်းကနည်းနည်းမှပေါင်းတော့စိတ်ကောင်းကနည်းနည်းမှဘဟုအပြောနေတယ်လေသူနားမလဲဘူးအခိနာဇာတိဝုတိတံမြမစရိယံကတံကရဏိယနာပရံအိဋ္ဌဓာတိပဇာနာတိတို့ရန်တွေကရှောက်ကြတော့အေးဖရာကသာဓုသာဓုဒါပေမဲ့လို့ဒီကားလို့ရှင်ခန္ဓာဝံသိမ့်လို့ဒုက္ခခန္ဓာဒုက္ခသိမ့်ပြီအန္တနာဘူမိငြိမ့်ကြတာပေါ့ကွာဖရာကဝန်တာရှင်ခန္ဓာဒုက္ခကငြိမ့်သွား ဒါဖြင့်ခန္ဓာလိုင်းငြိမ့်တနာလည်းသိမ့်ဆိုတော့ဘုရားကသိဝန်တာရှင်တရားနဲ့ဘူးစော်ကြတာကိုပြအဲ့ဒီလိုဝန်တာပိတ္တကလာနေပြီကိုရော်လေးကခက်ခဲတာဖြင့်ကျမ်းမာရချမ်းသာရရှိနေကြကွာဘုရားဇေရွန်เจ้าမှာပဲဘေးကเจ้าနေညွှန်ကြားလိုက်တဲ့ခါသူကကိုရော်လေးလည်းကြွသွားရောဒီကိစ္စဟာဘုရားတည့်ရဲ့ဝင်မေးရင်လဲငါကဘာမှနားလည်လို့မဟုတ်တော့ခက်တာ ဒီကိုယ်တော်တွေစီတော့လက်သိမ်ဆုံးမရရင်သူတို့ကတော့ဂုံဖွင့်ချမှာပဲအဲ့ဒါဒီကိုယ်တော်တွေစီလိုက်မှာပဲဆိုပြီးတကားဦးကြီးလိုက်တာပဲပြတ်သူလိုက်တော့ကိုယ်တော်တွေကရှင်များတို့ရှင်များတို့ဘုရားရှင်မှာရှောက်ခဲ့တာကပရိသေရှင်နေမှုဂုံပြီးကျင့်စရာကိစ္စတွေဂုံပြီးဒါရှင်များတို့ဒါရေးကြည့်တဲ့ချက်ပဲအဲ့ဒါတပိတော့ကျင့်စရာကိစ္စဂုံတယ်ဆိုတာလေးရှင်းပေးစမ်းပါ နော်ရှင်များတို့ကအခုကျင့်စရာကိစ္စကုန်တယ်ဆိုတော့လေကောင်းတယ်ပြန်တန်းရဲလားမြေရှုနိုင်ရဲလားသူတို့ကပြောတာသိရဲလားရေမြေဖြစ်အောင်လုပ်နိုင်ရဲလားမြေရေဖြစ်အောင်လုပ်နိုင်ရဲလားသူကသမထာလားနေမေးတယ်ဒါတွေကသမထာလားနေနော်သမထာလားနေမေးတယ်တော့ဟိုကိုယ်တော်တွေကရန်တာတွေဖြစ်နေတော့တကယ်ကြွယ်တကယ်အောင်လို့ပညာဥမ္မုတ်တာမယာခေါ်သူတိမှာသူတိမှာသူတိမှာပြပယဟ မယံငါတို့ဒီပညာဥမ္မုတ်တာပညာတခုတည်းနဲ့ကိလေသာမှကုန်ခန်းခဲ့ပြီဟောဒီဖြီတို့သမထမပါဘူးကွဝိပဿနာပညာနဲ့ပဲရမ်းတာဖြစ်လာခဲ့တာဒါဖြေလိုက်ဟောကြသမထမပါဘူးကွသမထမပါပဲနဲ့ပညာစခန်းနဲ့တို့ရမ်းတာဖြစ်လာခဲ့တယ်သမထမပါပဲနဲ့ ปัญญาสกันเนี่ยยันดาဖြစ်လာခဲ့တယ်သိကြဗလားသမထမပါဘဲနဲ့ยันดาဖြစ်သားတယ်ตบောပါကြပါတယ်တော့အဲဒီမှာကြည့်ခင်ဗျားတို့သမထအထူးအထုတ်တာလားသမထကသူ့ဟာသူ့အတွန်းဝင်သွားတာလားအဲဒီလိုအထုတ်တာလို့ပြောတယ်ဒီမက္ကံ၅ပါးနဲ့စပြီးအထုတ်တာလို့ပြောလိုက်တယ်သဘောကျအဲ့ဒီလိုဟောတော့ ဟုတ်ကပညာဥမ္မုတ်တာခေါ်မယာသူတိမလို့ပြောလိုက်တော့မယံငါတို့ဒီသူတိမသူတိမပြိုင်မယံငါတို့ဒီဇာနဒုက္ခဇံမပါတိဖြစ်ပြီဟုတ်လားဇာနေနဇာမဒုက္ခ6ဖြစ်ပြီပညာမတ္တေနေဝပညာဖြင့်သာလျှင်ဥမ္မုတ်တာလွတ်ကုန်ပြီဟွန်းတိဖြစ်ကုန်ပြီငါဒီသမထမပါဘဲနဲ့ကိလေသာတွေမှာလွတ်ငင်းသွားတယ်ကွာ ဒါဖြေလိုက်တာသဘောကျဒီမလဲတကယ်ဓမ္မတွေဘာမှသမထမပါဘဲနဲ့ဆရာဘုန်းကြီးကဖြစ်ပြတာရှုကြဟေးလို့ဆိုတာအဲ့ဒါသူတိမဘုရားသခင်ကိုရမကြီးသူတိမရှိလာတဲ့ရဟန်းတွေရဟန်းတာဖြစ်တဲ့နေ့ကိုပေးတယ်သဘောကျအဲ့ဒါကြောင့်ခင်ဗျားတို့ကြိုးကြိုးစားစားအားထုတ်ပါပညာဥသိတာလို့လို့တကယ်တည်းတို့တကယ်ဦးတိုက်တွန်းလိုက်နော် အတော့ကုန်ခန်းလို့ရှိရင်ကောင်းငင်မပြန်နိုင်လေဘာကိစ္စရှိရေမြေမရှိုးနိုင်လေတကယ်လို့အဲ့ဒီအချိန်ကြမှာကကြွားကျင်စိတ်ပုံမြေရှိုးပြအောင်မကွာလို့လာအောင်မှာလာပါဘူး
Malava usura deja vare. Manare kumokuya. Eh, the young Pinyasakanga, dead. Ah, look, the Garamari, Yaku, Puny Pain, the yellow guy, the guy, the day, Mapi. Dane, Shimiaro, to the my Shimiaro, Pure Saga. Pinya Mugda, call Maya to the Mal, Sura, Shimiaro, Saga, two later, Pinya, and Kilita, my Lola, Sura. The video, Namale. Namale, who we are, I get on your damba, who are no look, Madame Tembo, Fogo, do ye? Kamena, legend, Lemalagian, Dora, Jenqua, Zama Bavene, we bother Nana Yanda, Chelari. Have it, Billy. Samadama Bavene, who bother Nana Yanda, Chelajaraqua. Solo di Guru, if you're a cigar. No woman, Daddy, Jama, Majabu, and the graduate, or the gown, or the guy did a Dunaleva. ตรุอะตมทะแลน้ําแลอุปัตตนาอ๋อน้ําแลเวเนตรุอจินเดตรุหุบเดเตียนไปกะละจ้องคงเสคะมีลงเนลุเดลุเนดาเดียวสาเนรอเปนนี้เนี่ยมาตูน้ําแลรอရှင်พะรู้ตะบี้รอน้าแลอ๋อเปียวบ่าอูมะสนุเมน้าแลแลมะแลแลแลโทมะตันไหนอู้โตรอเพียงตมทะมาบ่าเวเนวิปัตตนาเนยันดาอะเพ่ยောက်ลาเกราเวตุเปียวไล่ดอเตแค่ป่าล่ะตูนุลุเสียกูมะบ่าอู้ တဘောပါကြနှုတ်လို့ဆရာကိုမပါတော့နှုတ်လို့ဆရာဆိုတာအကျဉ်းချုပ်မှတ်ဆရာကိုမပါဘူးအကျဉ်းချုပ်မှတ်ဆရာကိုမပါတာနဲ့ဒီကိုယ်တော်တွေနဲ့တော့မဖြစ်ပါဘူးပုဂ္ဂိုလ်တွေကလည်းရမ်းကြတယ်ဆိုတော့ရိပ်မိဘာမှမသိတယ်လို့အရှိရှိလည်းသူမထူးဘူးအတို့ဖြေရောဘာမှမသိတယ်လို့အရှိရှိဖြေတယ်သူကတကွာကြားမှုနာပါကဘာမှမရှိတာတကယ်ကျွယ်ရှိရှိဖြေလိုက်ပင်မှန်းရမှာဒုရုဖြေလဲနားမလဲ ဒါပြန်နားမလည်မှုနဲ့ပင်မမှုသာရှိမယ်ဆိုတော့ဟိုယန္တာကြီးတွေကသူ့ဒီပြန်ထူးပြောရရှိသေးရလားမှန်တာကြလုံးမပြောလိုက်တို့သမထမပါဘူးကွဝိပဿနာနဲ့ယန္တာဖြစ်ခဲ့တယ်မှန်ပါဗျာဒါပဲပြောလိုက်တာပဲသဘောကျကြဒါယန္တာတွေကပြောတာနော်မှန်ပါဗျာသမထမပါဘဲနဲ့ပါတော့ဝိပဿနာနဲ့ယန္တာဖြစ်ခဲ့တယ်သမထမပါဘဲနဲ့ วิปัตตนาเนี่ยยันดาဖြစ်ခဲ့တယ်လို့ပြောတော့သူနားမလဲတော့ဘူးတခါကျွေးအဲ့ဒီမှာဓမ္မတွေကအထုတလဲမှတ်ပြီးတကလားအော်ဒုလုံနေတာလဲဒီနေ့ကတန်းဝန်တွေပါလဲမပါဘူးအဲအာနာပါနာတွေလည်းသိပြီးရှူဆိုင်နေရတယ်လည်းမဟုတ်ဘူးအဲရောက်လာတယ်ဆိုရင်ဖြင့်အဲဓမ္မတွေလေးထိုက်တန်းတော့ဖမ်းပြီးဖြစ်ပြဖဲရှူခိုင်းတာပဲဆိုတော့အားလုံးကြရဓမ္မတွေ အဲသမထမပါဘဲနဲ့သမထအတွင်းမဟုတ်ပြီးတကလားသမထကိုခဏိကသမာဓိလောင်တယ်တည်တံပြီးတကလားမညာဖူညာရအောင်ကူးတယ်နေလို့မှတ်လိုက်တာသဘောပါလားပါပါခင်ဗျာကဲဒါနဲ့သူတိမကတကယ်ဒီကိုယ်တော်တွေပြောတာငကိုကလည်းဘာမှမပါတယ်လို့ဆိုတော့ကျင်းတတ်ပါဘူးမကျင်းတတ်တော့ကဲဒီကိုယ်တော်တွေနဲ့တော့နေရာမကြပါဘူးသူ့နောက်ဖြင့်တကအောင်ရေ မတ်စုရဘူးတည့်ရည်ကြီးမှန်ပါဗျာမတ်စုရဘူးရည်ကြီးတာမတ်စုကလည်းတခါမှတို့ဆရာကိုမပါသေးဘူးမှန်ပါဗျာစုံစမ်းရတယ်လဲတော်တော်လေးစုံစမ်းမိပြီစုံစမ်းမယ်စုံစမ်းရတယ်သူ့မှာခိုးဆရာဝက်ဆရာဟိုမှာပြန်ပြီးလက်ဆောင်ပေးဆရာကဘာမှမရသေးဘူးဒါနဲ့ဒီကိုယ်တော်နဲ့တော့နေရာမကြပါဘူးဖះရစီပဲသွားပြီးတည့်ရည်လျှောက်တာအေးထမိုင်းသူပြီးကလာပုဂ္ဂိုလ်တော်တွေကလည်းရမ်းတာတွေဆိုတော့တခါကျွေးရင
ဒီလိုပဲဆိုပြီးဒီကလာသမထမပါပဲနဲ့ကွာဇာလ၆တွေ့ပြီးဒီကလာဥပဒနာလမ်းနဲ့ရမ်းတာဖြစ်လာခဲ့တယ်ဒါပဲဖြေလိုက်ကမင်းနားလဲကျန်လဲတော့မလဲကျန်လဲနေတော့ကွာဒါပဲဒါနဲ့သူမကျင်းတော့ဒါနဲ့တကယ်ကျော်ဖျားစီကွာသူကတော့ဒါသူ့ရေးကိုဗျသူ့ရေးဖျားစီသွားလိုက်တော့ ရှင်များတဲ့ရှင်များကြီးခုနကရှောက်သွားတဲ့ရန်ဒီကလည်းသူတို့ပြိပိနေမှုလည်းကုံပြီဆိုတယ်လှုပ်ရှားကိစ္စတွေလည်းကုံပြီလို့ဆိုတယ်ပြီးတော့သူတို့ကတပည့်တော်မေးပါတယ်ကောင်းငင်ပြန်နေလဲမြေရှုနိုင်မလားသူတို့မပြောတဲ့စကားသိပါရဲ့လားတောင်တိုင်းနေချားနေတဲ့နေရာအသံတွေကနားထောင်တက်ကနားထောင်လို့ရပဲကောင်းငင်ကိုတင်ပြန်ခွေပြီးသွားနိုင်ရဲ့လားရေးတဲ့ငုပ်ဆိုးနိုင်ရဲ့လားမြေထဲမှာရှိုးနိုင်ရဲ့လားလို့
ปัญญาเนี่ยกิเลสตัมมาลွတ်ละแต่ตมธะไม่ป่าวรู้ပြောတယ်วิปัสสนาเนี่ยดากิเลสตัมมาลွတ်တယ်นิพพานยักเกတယ်ตมธะတို့မှာမပါဘူးกว่ารู้ပြောပြန်တယ်အဲ့ဒါတပည့်တော်ဖြင့်နားကိုမလဲဘူးအဲ့ဒါရှင်ဘုရားကအကျေတွန်းအမိန့်ရှိကြပါဆိုတော့ဘုရားခင်ကိုရောပြန်ကြီးကအမိန့်ရှိရှာဒါသေးသေးချာချာမှတ်ရအောင်မယ်တရားဓမ္မတို့တိဥ္စာကိုယ်ရေးလို့မှတ်လိုက်ရှာမှာ အဲ့ဒီဘုရားသခင်ကိုရမြကြီးကပါဠိလိုပဲသူပါဠိကိုပဲထားလိုက်ပါအောင်နော်ပုဗ္ဗေခေါ်သူတိမာဓမ္မတိရိညာဏံပစ္ဆာနိဗ္ဗာန်ဉာဏံသူတိမာပါပဲပုဗ္ဗေရှေးခာကာလ၌ဓမ္မတိရိညာဏံဖြစ်ပြည့်ရှုတဲ့ဥပဒနာဉာဏ်ဒီဟောတည်ဖြစ်ရှင်းဥစွာဖြစ်ပြတ်တာရှုကွာဘာကြလဲရှင်းဥစွာပါရှုပါအဲရှင်းဥစွာဝေဒနာပြန်လဲဝေဒနာဖြစ်ပြတ်တာရှု သိပြန်လဲသိဖြစ်ပြတ်တာရှုဒါရှင်းဥစွာရှုရမယ်ကွာပုပ္ပေလို့ပါနေပုပ္ပေခေါ်သူတိမသူတိမသူတိမပုပ္ပေရှင်းဥစွာလို့ရမယ်အလုတ်ကတော့ကွာတဲ့ဓမ္မဒိဋ္ဌိညာဏဝိပဿနာဖြစ်ပြည့်ရှုရမယ်ဉာဏ်ဒီဟောတိဖြစ်ပစ္ဆာနိဗ္ဗာန်ဉာဏ်ပစ္ဆာနောက်ကာလ၌နိဗ္ဗာန်နေနိဗ္ဗာန်မြင်တဲ့မဉ္ဇဏ်၌ဟောတိဖြစ်နောက်တော့ဝိပဿနာဉာဏ်ပြီးမဉ္ဇဏ်လိုက်တာပါကွာဒါပ
Mabahu to Maris Gango, Mabahu, Guala, to the Cherido, to the Magale, Majina Viamu de Gaji, Majina Vu, Majina da la Camarua, Pio, do do I bid them as of Tenzia, Taluma Majavu de Lua, Bajina, Madu, Pama Madi de Lua, Bajana, Chinasia, Jomiela. English, my long one, my jaw would have poker, do the only those legs you have to dim. Do you? Babello, don't. Nago, Bama, Balo, Bobia, Bobia, Dimala, Dijagari, Melan, Volandi, Bio, Bidica, Neban Landi, Bion, and Nago, my daddy, Bama, Javuna, Michida, Boko, Belanga, Horaga, Ubadanalan, and Neban, Dwara, Melan, Dwara, where? Belu, Bio, Bobe. Didn't we ever get to marry to Galer? I do a shop yana, Bobia. Shop yana, Shemia, Shemiaga. Shuswa, Ubadanania, Shita, no mania. Paula, Nibani, and Mania, La Mel, Shemia, or a bit of Namely. Baja. Every day, my beard can go to marry a menale, le. Menale, and le, Malaysian, ne. The Ubadana Langaro, Ubadana, I said, there be neighbor and Vajan and Langaro, Shoes of Ubadana, Atua, Matisitia, Ma Ubadana, Ado, and Madan, the Pibian, Yanarime. Now Pibian, Yanla, Vidigala, the Compiago, Nabin and Yan, Debbie, Mounarime. Moun of Pibia, so neck, I jealous him, Menyan Bobby, neighbor, Yanave. And a menale, let have an amulet, let have it, yeah, Pibianave. แกเรเนี่ยตัวน้ําไม่เลยอูตะไกจวนน้ากูไม่เลยอูดีดีกะระมาเนี่ยก็น้าเลยเค้าเนี่ยก็บ่นยินตินได้ละไกชื่อซอบาเมียนจี้อ่ะเออดุติยาเบลุพี่อ่ะมั้ยพี่เป็ดบ่มองจี้อ่ะมั้ยตติยาบาเลยพี่เป็ดซ้อมจี้อ่ะพี่เป็ดซ้อมน่ะก็บาบาเลยเมียนน่ะก็บาเออแม่นญาณเนี่ยน่ะก็แม่นญาณก็พี่เป็ดซ้อมนึกบาเมียนได้ซะแล้วน้อมไม่จ๋าอูล่ะอุปาทานญาณน่ะคู่ก็ชื่อกะ แม่นญาณก็เอ้ชื่อก็อุปาทานญาณนอกก็แม่นญาณลูกพระญาติก็ပြောတာပဲတကားအောင်ရတိပြန်ပို့ပြောသည်ကြီးလေသူပါဠိကြီးပါဘုရားကိုယ်တိုင်ပြောတဲ့ပါဇက်ကပြောတဲ့ပုပ္ပေခေါ်သူတိမှဓမ္မတိတိညာဏပိဿာနိဗ္ဗာန်ဉာဏသူတိမှသူတိမှပဲပုပ္ပေရှိဥစွာရှိပိုင်းကဓမ္မတိတိညာဏဝိပဿနာဉာဏဒီဝါဖြစ်ပြက်ကိုမြင်နေရတတ်ဘူးတဲ့ညာဖြစ်ပြက်မုန်းတဲ့နိဗ္ဗာန်ဉာဏဒီဟောတိဖြစ် ชื่อก็ดีญาณๆชื่อเอาไปกว่าปิสานอกกาลนายนิพพานนี่นิพพานไหนญาณน่ะมีเนี่ยญาณนี่ฮอดดีพี่นอกတော့นิพพานมีเนี่ยไม่ญาณไล่ลาดาเว้ยเสร็จๆซုံးတော့อสงกันนิพพานหมดล่ะมีนานอ่ะบาเอ้นอกไม่ญาณไล่ล่ะนิพพานมีเนี่ยญาณไล่ลาดาเว้ยกว่าหลอฮ้อไล่တော့ตุติมากะน้าแลยล่ะตะไกจวยเบลุเปียวๆบ่เนี่ยบ้ามาคําบาได้หรอเป็นน่ะแล้ว แกเด้อก็เลยบ่งนี้ก็ละมานี่น้าแลผู้อี้จิเด้ครับตุติมานามเลยล่ะก็တော့ตูน้านกัวมาบ้ามาไอ้มันบ่าเบ้เนี่ยบ่าแท้เป้ๆตูแท้น่ะผัดเต็มมาหมดครับตบอดจ้ะ
ဒီနော်ဒီကရမတွေတို့လှုပ်ရှင်ပါပါလိမ့်မလို့ဆိုရှေးဘင်္ဂဥပဒနာညာလို့ပါလိမ့်မယ်။နောက်မဉ္ဇဏီပေါ်လာမှာ။သဘောကျ။ရှေးဒါကြောင့်ဖြစ်ပြမြင်တာလည်းဥပဒနာညာပဲ။ဖြစ်ပြမုန်းတာရော။အင်းဖြစ်ပြအဆုံးမြင်တဲ့ညာကြတော့။ဒါပဲရှေးဘင်္ဂဥပဒနာညာကနှစ်ခုပေါ့ဗျာ။ဖြစ်ပြမြင်တာကရထားဘူးတဲ့ညာ။ ဒီပြမြင်တာကရထားဘူးတဲ့ညာအဲမဉ္ဇဏ်ဆိုတာဒီသုံးညာနဲ့သာတဲ့လို့ဘုရားကသေချာမဟုတ်ဘူးဟုတ်ပါဘူးသူတိမာကိုလည်းဟောတာပဲခင်ဗျားတို့ချွတ်တို့အတွက်တန်ခါရဏတင်ထားခဲ့တဲ့ကာလဆိုတော့တရားကျွေးတာရေတင်းတင်းချွတ်ချွတ်ကျူးစားမှာပေါ့အားလုံးတရားဓမ္မတွေလည်းယနေ့ဒီသုတိမာပရဝေယီဝတ္ထုကို အကျယ်တွင်းအလုံးစင်တဲ့ကွာထုတ်လာခြင်းဒီတကောင်ရေးမိဘူးကိုလုံနေတယ်လို့ရေတင်းနေတဲ့လုတ်ပါစီတော့မှန်ပါပါဘာမှတန်တရားမရှိဘဲနဲ့မရမရှိနိုင်ဘူးဥပဒနာညာနှစ်ခုရှိထားမဉ္ဇဏ်ဒုတိယလိုက်မယ်ဆိုတာကိုယ်တိုင်လုတ်ကြည့်မရတော့ခွန်ကြီးတို့ဆိုရောပေါ့ဗျာခွန်ကြီးကမဆိုခြင်းလည်းဖရာသွားဆိုပေါ့ဗျာရရမယ်ဟောနေအောင်သဘောကျအဲ့တော့ရရမယ်ဆိုရင်လည်းမရလို့ရှိရင်တော့ဖြင့် เออเตียะอภิละปุคคตตัตวะอีกิเลสตาต้อถะหมู่อภิละสุดาถ้าไม่แก้ขัดครับครับดกาจวยถ้าไม่สวยจิตเนี่ยครับกิเลสตาต้อถะเนี่ยเนาะไม่ตัดไหนกูบ่เปียใช่มั้ยล่ะอ่ากิเลสตาแล้วต้อถะเลยโลจนะก็ตองปีอยู่จนเลยสรุปแล้ววิปัสสนาญาณสรุปวิเตเตนะปัตตริติสรุปอุทุอภิญก็ชุออกมาเลยสรุปแล้วตัวสุตองเนี่ยเนาะไม่ตัดไหนกูบ่เปียยับบ่มั้ยล่ะ ပုဗ္ဗေကောသူတိမာဓမ္မဒိဋ္ဌိညာနာပိဿာနိဗ္ဗာန်ဉာဏ်ကိုဗျာသူတိမာသူတိမာပုဗ္ဗေရှုစွာလို့ရမှာကတော့ကွာတဲ့ဓမ္မဒိဋ္ဌိညာနာဥပ္ပဖြစ်ပြမြင်တဲ့ဥပဒနာညာနဲ့ဖြစ်ပြမုန်းတဲ့နိဗ္ဗာန်ညာပဲကွာပိဿာနောက်ပေါ်မဲ့ညာကတော့နိဗ္ဗာန်နေနိဗ္ဗာန်၌ညာနာမြင်တဲ့ညာပဲကွာဒုက္ခအဆုံးမြင်တဲ့ညာလာမှာပဲကွာ ဒါဖရာကိုကဖွင့်ချတာနော်အဲ့တော့သမထပါသေးလားရှင်းမလားရှင်းပါဗျာဒကာကျွေတော်နေရကြတော့ဘုရားကလုံလောက်ပါလားလုံလောက်ပါအင်းဒါနိဒနာဘက်ကတန်ရုပ်ပါဠိတော်မှာဒီတိုင်းပဲလို့ဒကာအောင်တို့ဒကာသစ်တို့သေချာမှတ်ပါအဲ့တော့လို့ရှိတဲ့ခါကျတော့ငါဘယ်ကဆောက်လို့မှာပါလိမ့်မလို့ဆိုတော့မေးစရာလိုသေးဘူးရှင်းပြမြင်တဲ့ဥပဒနာညာရှင်းပြမြင်အောင်ရှုနိုင်တဲ့ဝေဒနာဖြင့်ဝေဒနာကြီးဖြစ်ပြဝေဒနာမ
เออยุคชื่อแต่ปกกว่าล่ะเออถ้าตุ้ยเอาไม่ชาနိုင်လို့ရှင်ဖြင့်ဩငါတက်နံပါတ်တက်ပြီဒီชื่อว่าเนี่ยเนี่ยနံပါဖြစ်ရတော့มั้ยမဖြစ်ပါနဲ့ဆိုလို့ရတယ်เออឧបัตตนัญญาณณคุปี้ตัวเออឧបัตตนัญญาณณคุปี้ตัวတော့พระญาติก็ไม่ญาณลาเลยมั้ยรู้ทอดท่ะไม่ฮอดล่ะฮอดတော့ปิสสารนิพพานนี่ญาณนั้นน่ะปิสสารนอกกันนิพพานนี่นิพพานน่ะญาณนั้นเนี่ยญาณที่ฮอดที่พี่ ဥပဒနာညာနှစ်ခုပြန်ပါလာမလဲနိဗ္ဗာန်မြင်တဲ့မညာလာမယ်တရားဥဒ္ဒန်တရားရှိကြလူကလေးဒါပြန်ကြရမှာလေဒီတိုင်းပဲကျွတ်လို့လှုပ်ဆင်အောင်ဖြင့်ကိုင်းနေတာပဲဘုရားဘုန်းကြီးကလည်းဒီနေ့ကြည့်ပြီးဒီကလာဒီဘုရားဟောကြည့်ပြီးဒီကလာဒီဒီကရမတွေဒီနေ့ပဲပေးတယ်ဆိုသဖြင့်ဘာမှကျွတ်တော့ကဘုရားဘာပြောပြောစောရကဝင်ဝင်ဟောဒီဘုရားကဒီလိုဟောတာလေဒီလိုကျင့်ရတယ်ဘုရားဘုန်းကြီးကလည်း
ไม่รู้ดิโกอ่ะโกก็เป็นนี่ก็ก้องเนี่ยหูนี่ก็ก้องเนี่ยแล้วยื้อนี่ผู้ก็ไม่รู้หรอกอู้ดอุปาทานญาณน่ะโจษาไปไม่ญาณไล่ล่ะมาเว้ยตบอดป่ะเอ้ยเหรอโหเด้ดะการะมะนี่ก็งั้นฐานะอสติละแล้วภาวนาสงนี่เนี่ยเค้าเนี่ยรู้ว่าเค้าเนี่ยรู้เบิกละฐานะมันจุ้มติผู้ตบอดจ้ะตู้หากะรอดีใต้เบ้เด้ เออตุติมาเด้ชิเบ้งอุปาทานญาณแม่นอกก็แม่ญาณเบ้กว่าดาวนิพพานโหลจริงน่ะอธิกะสะอยู่เบ้สรุปสากะอุบาอุปาเนี่ยดิเดี๋ยวเปลี่ยนเปล่าเสียชื่อได้ล่ะดาเนี่ยตุติมากะเนี่ยพระญาติโหลเปล่าดอแล้วตุ้มมาไอ้มันไม่ปาได้ปกโกเบลุญญ์ 3 เส้นโหแท้เป็นญาดอแล้วตะกะจั่วตุ้ยไอ้แท้มาติอภัตติมะไม่ปาบ่าวไอ้มันปาบ่าวปาล่ะเออมันปาได้ด้วยตุ้มมาเพียงบ่ามาดีไม่ปอกดีไม่ปอกเสียแล้วเพียงๆเสียแล้วไอ้สะโกแล้ว
ขันธ์5บ่มาบ่ติดะปุ๊กนิสสะสรเอานอกมาไล่อ่ะเอ้อญาณปริญญาติหมู่มาบ่ติดะปุ๊กติรณปริญญาฮ้อเลยละค่ะบานะปริญญาสรตูเนี่ยอตวินมวยเว้ยเว้ยเว้ยเออดิเว้ยละปุ๊กก็พะย่ะก็ตู่แล้วชิๆฮ้อนี่เลยสิพะย่ะก็ตอบะไม่ตอบนะพะย่ะเกณฑ์กรณีเมนนาเลยจริงแล้วไม่เลยจริงนี่รอกว่าสิทธิ์ตู่รู้ပြောเลยแล้วอ้อมไม่มีเนี่ย สิทธิ์ดูรู้พระญาติก็ပြောเลยรู้อ้อมไม่มีเนี่ยพระญาติสิทธิ์ดูได้ดอดะไม่ใช่ป่ะตบะจ้ะเมนน้าเลยจริงแล้วไม่เลยจริงนี่สรแล้วโลกสกาตรงก็ดอตะไกเปียพระญาติสิทธิ์ดูได้ตบะตู่เบลุเบียวเปียวน้าเลยจริงแล้วไม่เลยจริงแล้วนี่แล้วกูปัตตนาญาณชื่อถ้าแม่ญาณนอกก็ไล่เลยแหมด่าเปียวเลยจ้ะเออแล้วตุติมาก็น้าเลยล่ะไม่ใช่ป่ะตะไกเปียวตุติมาน้าไม่เลย น้ำแหละတော့သူဘုရားခင်ကိုရမကြီးကဲဒီဘက်ကိုน้ำแหละမှန်းတော့သူသိသားပေါ့တို့တော့ဟိုရန္တာကြီးတွေဖြေလိုက်တယ်နဲ့ဘုရားဖြေတာနဲ့လည်းထူးသေးရဲ့ရန္တာကြီးတွေကလည်းတို့ပညာနဲ့ကိလေသာမှလွတ်မြောက်လာခဲ့တယ်သမထပါသေးလားသဘောကျအဲ့ဒီရင်เนี่ยပညာနဲ့ကိလေသာမှလွတ်လာတယ်ဆိုတဲ့ဥစ္စာကိုဒကာဓမ္မတွေကထူးတယ်တက္ကသဖွင့်တာ เตชะติจินโลရှင်ဖြင့်ဘုရားသာသနာတော်မှာတမထကလူရင်းမဟုတ်ဘူးမဲ့ဖို့တို့အကျိုးဟာဖြင့်ဝိပဿနာသာမှာနိဗ္ဗာန်ကိုတကယ်ရောက်စေတာကတော့ဖြင့်ဝိပဿနာပဲတမထကြောင့်နိဗ္ဗာန်ရောက်တယ်လို့ဘယ်တော့မှမရှိဘူးလို့မှန်ပါဘုရားဝိပဿနာကြီးအကျိုးဆက်ကြောင့်သာလင်ပါတော့မှန်ပါဘုရားအဲတကယ်ကြွရိပ်မိပြီလားအဲ့ဒါတကယ်တော်မှလည်းဒီတိုင်းဖွင့် ဒါကြောင့်ဘုန်းကြီးတရားဓမ္မတွေဒီညာ၃ချက်ကိုလက်မလွတ်ပါနဲ့ဖြစ်ပြမြင်ပညာခေါ်ကြမယ်ယထာဘုဒ္ဓညာဖြစ်ပြမုံရင်ဖြစ်ပြဖြစ်ပြအဆုံးမြင်လို့ရှိရင်မဉ္ဇဏ်ပဲဆိုတော့ဒုက္ခအဆုံးဆိုတာနိဗ္ဗာန်ပဲဖြစ်ပြဒုက္ခသစ္စာဒုက္ခသစ္စာဆုံးသွားလို့ရှိရင်ဖြစ်ဒုက္ခဆုံးတာနိဗ္ဗာန်ဒုက္ခသအန္တံကိုဗျ ทุกขตทุกข์อันตันอสงค์ดีกระไรตะอสงค์กูกระไรตะนี้แม่ญานเนี่ยแม่หมอกอยู่เลยล่ะดาสรแล้วไปเสียได้เพียงการะมะรู้ตุติมานาแลตั้วบล่ะไม่เลยเด้อพะย่ะกะตู้กูเว้ตอดตะบันตีอองตะกระกันนากันยานน่ะเดียวฮ้อเลยฮ้อแล้วตู่ฮ้อแล้วตู่ยานน่ะตีได้เฉิงจ้ะတော့มาแกแม่ตู่หาตู่ก็ยานน่ะตีจ้องกูพะย่ะก็เปล่าพี่ยอ แกตุติมาแม้นก้องเงินเปลี่ยนแหละเมียชูเนี่ยล่ะตุผู้พ่อมิเนี่ยพ่อเปลี่ยนชีวมาตบะจ้ะเอ้อน่ะเนี่ยภิญมานาอะไรมั้ยเราเอาไม่อ่ะแม้แกยินนี่นายสิดีเรียนต่อจ้ะ